ນີ້ຄືເປັນພາບບັນຍາກາດໃນບໍລິເວນຖ້ຳນາຕຽງ ບ້ານນາຜາງ ຕຳບົນກົກປາຊິວ ແລະ ອັນນີ້ ຜູ້ຂ້າປາງທອງຄຳພາຊົມມື້ນີ້ ມາເອົາພາບບັນຍາກາດໃນຖ້ຳໃນເຫວ ພູບ້ານນາຜາງ ຕຳບົນກົກປາຊິວເດ້. ນີ້ຄືຖ້ຳນາຕຽງ ຫຼືວ່າຖ້ຳ ກກຄ ຖ້ຳສະຫາຍໃນຕຳນານລະນີ້. ຜູ້ຂ້າປາງທອງຄຳພາຊົມມາໄກໃນມື້ນີ້ ພາຍາຄູຍາຊາມາທ່ຽວວັດວາອາຮາມ ແລ້ວກໍອະນຸຍາດຈາກຍາຄູເຈົ້າຂອງຖ້ຳເພິ່ນໄດ໋ ອະນຸຍາດຖ່າຍທຳເນາະ ເພິ່ນອະນຸຍາດແລ້ວ ຈະໄດ້ຖ່າຍທຳພາບບັນຍາກາດໃນຖ້ຳນີ້. ນີ້ ມື້ນີ້ຍ່າງມາໄກໄດ໋ ມາກັບນັກປາດອາຈານພີ່ນ້ອງ ມະຫານໍ ຖ້ຳມະຫານໍໄດ໋ ພາເພິ່ນມາທ່ຽວມື້ນີ້ ມາທ່ຽວຖ້ຳພູບ້ານນາຜາງອັນນີ້ ແລ້ວກໍການຕ້ອນຮັບຂອງເຈົ້າຖ້ຳເພິ່ນກໍ ໂອ້ ດີມາກເລີຍພີ່ນ້ອງ ທັກທາຍຄຸຍດີ ເວົ້າດີແລ້ວກໍໄດ້ ພະອາຈານຖືວ່າສຸດຍອດໄດ໋ ສຸດຍອດທີ່ເພິ່ນມາຢູ່ຖ້ຳນີ້ໄດ້ ເພາະວ່າໝ່ອງນີ້ຫ່າງໄກຄວາມຈະເລີນພີ່ນ້ອງ ຫຼືວ່າການໄປບິນບາດນີ້ກໍຫ່າງໄກໄດ໋ ໄກໆ ມັນໄກ ການບິນບາດນີ້ກໍໄດ້ ຖ້າໃຜໃຈບໍ່ເກີນຮ້ອຍ ຄືຊິຢູ່ບໍ່ໄດ້ພີ່ນ້ອງ ໝ່ອງນີ້ ອັນຖ້ຳນາຕຽງບ້ານນາຜາງອັນນີ້ ເບິ່ງແລ້ວມັນຫ່າງໄກ ນີ້ຍ່າງໄປກັບ ໂອ້ ບໍ່ໄດ້ໃກ້ພີ່ນ້ອງ ປີນພູປີນຜາເດ້. ນີ້ລະເບີ ຖ້ຳນາຕຽງ ຖ້ຳ ກກຄ ໃນຕຳນານ ຖ້ຳບ້ານນາຜາງແຫຼະອັນນີ້ ມາບ້ານນາຜາງກໍຊິມີອ່າງເກັບນ້ຳຢູ່ຫົວບ້ານນາຜາງພີ່ນ້ອງ ອັນອ່າງເກັບນ້ຳ ຫຼືວ່ານາສີທາດ ບ້ານນາອ່າງ ມາເອົາເມຍຢູ່ບ້ານນາຜາງນີ້ແຫຼະ ໃຜມາກໍຖາມເດີວ່າອ່າງເກັບນ້ຳນາສີທາດໝ່ອງໃດ ໄປໝ່ອງອ່າງເກັບນ້ຳນາສີທາດນັ້ນລະ ເພິ່ນເປັນເຈົ້າຂອງທີ່ຢູ່ຫັ້ນ ເວົ້າງ່າຍໆ ຖາມເພິ່ນເລີຍ ເພິ່ນຊິແນະນຳມາໄດ້ ອັນນາສີທາດບ້ານອ່າງ ເອົາເມຍບ້ານນາຜາງນະ ເພິ່ນແນະນຳວ່າທາງນີ້ລະ ມານີ້ລະ ເພິ່ນເວົ້າ ເພິ່ນຊິບອກໄດ໋ນີ້. ໃຜຢາກມາທ່ຽວຖ້ຳນາຕຽງ ຫຼືວ່າຖ້ຳສະຫາຍໃນຕຳນານ ກໍນີ້ລະເບີ ນີ້ ປະຫວັດຖານໃຫຍ່ເຂົາເຈົ້າລະຢູ່ໃນນີ້ລະ ນີ້ປະຫວັດໄດ໋ ປະຫວັດພູມຫຼັງແຕ່ກີ້ມີສະຫາຍຄອມມູນິດ ກກຄ ຫຼາຍແຖວນີ້ ເວົ້າງ່າຍໆ. ມື້ນີ້ຜູ້ຂ້າປາງທອງຄຳພາຊົມ ພາມາຊົມຖ້ຳຊົມເຫວ ປາງທອງຄຳ ມາທ່ຽວ ສາຍປາງທອງຄຳ. ຄັບ ສະຫວັດດີຄັບ. ເປັນໄງປາ? ເປັນໄງ ອັນ ຄັກບໍ່? ຄັກ ຄັກ ຄັກ. ໂອ້ ອະລັງການມາກ ອະລັງການມາກເນາະ. ຄຸ້ມຄ່າທີ່ມາເນາະ. ຄຸ້ມຄ່າ ຄຸ້ມຄ່າ ຄຸ້ມຄ່າທີ່ບາກບານຂຶ້ນມາອີກປະມານ 10 ກິໂລ. ນີ້ກໍເປັນໝ່ອງກຸຕິຂອງຍາຄູຊາເພິ່ນນອນພັກແຮມໄດ້ນີ້ ຈຳພັນສາຢູ່ນີ້ວ່າຊັ້ນນີ້. ໂອ້ ເພິ່ນປູກກົກກ້ວຍບໍ່ ຍາຄູນີ້ ໂອ້ ພະອາຈານປູກກົກກ້ວຍໃສ່ໄດ້ນີ້ ມີອົງດຽວພີ່ນ້ອງຢູ່ນີ້ ມີໜ້າຜາສູງຊັນໄດ້ນີ້. ນີ້ກໍຄືບໍລິເວນທີ່ພັກສົງ ຫຼືໃດກໍຜູ້ຂ້າກໍບໍ່ຈັກໄດ໋ ອັນນີ້ ມັນຢູ່ບ້ານນາຜາງ. ຜູ້ຂ້າປາງທອງຄຳພາຊົມ ມື້ນີ້ມາໄກພີ່ນ້ອງ ມາໄກເດ້ ມາເອົາພາບໄກເດ້ ບັນຍາກາດໃນອັນຖ້ຳນາຕຽງ ເປົ້າ ຄັກແທ້ຜູ້ ຍາຄູອົງດຽວ ແຕ່ວ່າເພິ່ນພັດທະນາຄັກເທົ່າໃດ ອັນບໍລິເວນຖ້ຳນາຕຽງ ຖ້ຳສະຫາຍໃນຕຳນານ ເບິ່ງແລ້ວເພິ່ນຢູ່ຜູ້ດຽວ ເພິ່ນຍັງເປັນເທົ່າໃດ ມີພະອົງດຽວ ເບິ່ງແລ້ວກໍສົງໄສເປັນພະກຳມະຖານເດ້. ນີ້ຄືບໍລິເວນພູເຂົາບ້ານນາຜາງ ຕຳນານຖ້ຳນາຕຽງ ຫຼືວ່າຖ້ຳສະຫາຍໃນຕຳນານ. ມັນມີປະຕິກບໍ່ຖ້ຳ ຫຼືມີແຄ່ນີ້ບໍ່ເນາະ ສົງໄສພີ່ນ້ອງເອີຍ. ຜູ້ຂ້າກໍຍ່າງມາເລື້ອຍໆເດ້ ຫຼຽວເບິ່ງ ຫຼຽວເບິ່ງນີ້ ຢູ່ໃຕ້ຖ້ຳເດ້ພີ່ນ້ອງເດ້ ບໍ່ໄດ້ຂຶ້ນຫຼັງຖ້ຳເດ້. ຄາດວ່າຊິມີຂຶ້ນທາງຂຶ້ນ ໂອ້ ຖ້ຳນີ້ສູງເດ້ ອັນນີ້ ໜ້າຜາສູງ ນີ້ ແມ່ນຂຶ້ນໄປນີ້ກໍຊິເມື່ອຍເຕີບພີ່ນ້ອງ ເບິ່ງແລ້ວນີ້. ໄວ້ຖາມຍາຄູວ່າທາງນີ້ໄປໃສ ທາງທາງໜ້ານີ້ໄປໃສເດ້ເນາະນີ້ ທາງທາງໜ້ານີ້ເປັນຖ້ຳປະຕິກບໍ່ ສົງໄສ ກຳລັງຍ່າງເບິ່ງພີ່ນ້ອງ ວິໄຈ ຍ່າງເບິ່ງມັນໄປໃສ ທາງອັນນີ້ ເປັນແປນເດ້ນີ້ ທາງໄປໜ້າຕິກບໍ່.